ນເດີນທາງພຽງວັນດຽວກໍສາມາດເຖິງຈຸດໝາຍໄດ້. ຕາມທຳນຽມຂອງຊາວພຸດ, ກ່ອນຈະເຂົ້າສະຖານທີ່ສັກສິດຕ່າງໆນັ້ນ, ເຮົາຍຶດຖືເປັນທຳນຽມແລ້ວ ຕ້ອງຖອດເກີບ, ຈາກນັ້ນກໍຍ່າງເຂົ້າສະຖານທີ່ສັກສິດ ຂໍພອນດ້ວຍຄວາມດີໃຈ. ເຢ້! ເມື່ອເຮົາກາບບູຊາຂໍພອນສຳເລັດລຽບຮ້ອຍແລ້ວ ກໍພັກຜ່ອນຢູ່ພື້ນປ່າຊຸ່ມຊື່ນແຫ່ງນີ້. ໃນປ່າສັກສິດແຫ່ງນີ້ ເຕັມໄປດ້ວຍສັດປ່າຫຼາຍຊະນິດ, ໂດຍສະເພາະກະລອກ. ທ່າມກາງຜູ້ຄົນຢ່າງຫຼວງຫຼາຍ, ເຮົາເຫຼືອບໄປເຫັນກະຮອກດອນ ເຊິ່ງເຮົາບໍ່ເຄີຍເຫັນ ແລະ ໃກ້ຊິດມັນຈັກເທື່ອ. ມື້ນີ້ເຮົາໂຊກດີທີ່ໄດ້ພົບໂຕກະລອກເປັນໆ. ນັ້ນ ໄປເລີຍ. ໂອ້ ບໍ່ມີຫຍັງ. ເຂົ້າໃກ້ເລີຍເດ້ ນັ່ງຫຼິ້ນ ຢ່າໄປໃກ້. ເຂົ້າໄປໃກ້ໄດ້ເລີຍເນາະ. ไม่กลัวคนเลยอะ นั่งดูสิ นั่งดูสิ กินอะไรเจ้าคะ? ไม่มี สวย สวย มองกล้องหน่อยสิจ๊ะ ขอดูหน่อยนะ ถ่ายรูปเขาหน่อย ไม่กลัวคนเลยอะ โชว์ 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 เล่นกล้องอีกต่างหาก ขอกิน ใครมีขนมบ้างครับ โอเค บ๊ายบาย กินรากไม้ใหญ่เลย ไป ก็หากินรากไม้ บ๊ายบาย ก่อนนะคะ มาทางนี้ เขาจะดูปะ ຂໍຈົບພາບໜ້າຮັກໄວ້ສ່ຳນີ້. ໂອກາດໜ້າເຮົາພົບກັນໃໝ່. ຂອບໃຈ.